መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትና፣ ምድል እንዴ አትሌና ለእግል ዮም እድልያሙ ለህሌነ አክባር እግል ንቀድም እግልኩም ቱ። ከሰልፍ ለዐበይ ርእሱ እቡ እግል ነአንብት። ሐብሬ ምን ውዛረት ዓፍየት ህዩብ ሀላ። እት አቅሊም ግብለት ለልሸተል ሸትል እግል ልትዐወት ናዳ ቀርበ። እት አቅሊም ጋሽ ባርካ ለዘልመት ዝላም መደረት አጅሬት። ዲብ በለድ አሜሪካ ዲብ ታይዋን ለትወድዩ ዝቤ አስለሐት እግል ተብጥር ቻይና ትላኬት። ርኢስ አሜሪካ ዶናልድ ትራምፕ ዲብ ተረብ አሉሚንየም ካናዳ ወሱክ ጀማርክ ክምሰል ወደ ሐዘረ። ማሌ እብ ሱለሐም ዲብ ቅብለት ናይጄርያ 21 ነፈር ትቀተለው። ሓይሳም ሙተቅብለትና፣ አዜ ምድል እንዴ አትሌና ተፋሲል አክባር እንቀድም እግልኩም። እት መራክዝ ክልኩል አዲባራ ወገርገፍ፣ አቅሊም ጋሽ ባርከ እግል ዐለው ዮም 7 ኦገስት እባ ገብአ ፈሐስ ሰለስ መዋጥኒን ኮሮና ቫይረስ ጸንሐ ዲቦም። እሎም ጽቡጣም ለጸንሐው መዋጥኒን ክልኦት ዲብ መርከዝ ክልኩል አዲባረ፣ ኦሮት ህዬ እት መርከዝ ክልኩል ገርገፍ ዲብ ገብኦ፣ ክሎም ዲበ ሐልፋ ሳምኖታት እብ ገበይ ጥልቅት ምን ሶዳን ለአቅበለው ቶም። እሊ ክእነ ዲብ እንቱ ለቫይረስ እንደ ጸንሐቶም ዲብ አቅሊም ጋሽ ባርከ ዲብ እስብዳልያት መራዕየት ገብእ እግሎም ለጸንሐት 20 መዋጥኒን እንደ ሐየው አስክ አብያቶም ሱረሐም ህለው። እብ አሳስ እሊ ዲብ ኤረትርያ እብ ዓመት ብዝሐ ለእብ ኮሮና ቫይረስ ለትጸበጠው መዋጥኒን አስክ ዮም 285 ባጽሕ ህለ። 247 ምኖም እበ ገብአት እግሎም መራዐየት እንደ ሐየው ምን እስብዳልያት ልሳርሖ እት ህለው፣ 40 ህዬ ዲብ እስብዳልያት ህለው። ሐረካት ሸዐብ ምን ሐቴ ደውለት እት ብዕደት ደውለት እብ ብዕደት በህለት እብ ደረጀት መንጠቀት ምንዕት ምንመ ህሌት፣ ኢተት ምን አቶብያ፣ ሱዳን፣ ጅቡቲ ወየመን እብ በር ወበሐር እብ ገበይ ጥልቅት ለለቀብሎ መዋጥኒን ሰበት ኢባጥረ፣ አስክ እለ ዲብ ኤረትርያ ለአቅበለው መዋጥኒን 12,275 ባጽሐም ህለው። ውዛረት ዓፍየት፣ 7 ኦገስት 2020። እት አቅሊም ግብለት እት ክል ሰነት እት አውካድ ከረም ለልሸተል ሸትል ዕዉት እግል ልግበእ፣ ቀርያት መስኡልየት እንደ ረፍዐየ እግል ልታብዓሁ ወኪል በዐል ሰልጠት ዐጩይ ሐይዋናት ከደን ናይለ አቅሊም አሰይድ ገብረሚካኤል በርሄ አናደ። አሰይድ ገብረሚካኤል ምስል ኤሪና እተ ወደየ መቃበለት እተ ሐልፈ ሐምስ ሰኖታት እብ ፊራሮ ከረም ደራሰ ክምሰልሁመ እብ ጃልያት ሸቀለ ሕኩመት ወአፍራድ ዝያድ 6 ሚልዮን ሸትል ዐጩይ ክምሰል ሸተለ ምናተ፣ እብ ሰበብ ሕዲነ ዝላም ወክምሰለ ልትሐዘ ታብዐት ወዐቂብ ሰበት ኢገአሉ፣ 55 ምእታየት ሌጠ ክምሰል ነጅሐ ሸርሐ። ትርበት ምን መትሸርሻር እግል ትድሐን እት አድብር ብራቁ ለሸተለ ዕጨይ አስል እግል መናፍዕ እሳት ወእት መዳይን እግል ገማለት ለሸተለ እብ ንዋይ ዲብ ልትባላዕ ክምሰል ልትርኤ እንደ ዘክረ፣ እት ሕፍዘት ዕጨይ እብ ስካን ወለገንሖም አንፋር መትአያስ ክምሰል ለትሐዝዩ አትፋቀደ። እትለ ሰነት እለ፣ እት ስዕ መራክዝ ሸትል ለትዳለ 1.4 ሚልዮን ሸትል ናይ 19 ጅንስ ዕጨይ እት ክል ድዋራት ልሸተል ክም ሀለ ለሐበረ አሰይድ ገብረሚካኤል፣ እትሊ ውካድ እሊ፣ እብ አፍራድ ወአንፋር ቅዋት ድፋዕ ልትገስ ለሀለ ናይ ወራት ሸትል ሽቁል ሐመደ። እሊ ልሸተል ለሀለ ጅንስ ሸትል 75 ምእታይት ቀላሚጦስ፣ 16 ምእታይት ዕጨይ ጠቢዒ፣ 9 ምእታይት ህዬ ምን ካርጅ ለመጽአ ክምሰልቱ እንደ አሸረ፣ እት ሐስያት ምፍጋር ጸሓይ ሐድ 40 አልፍ ሸትል ዕጨይ እብ አንፋር ቅዋት ድፋዕ ልሸተል ክም ሀለ ወዝላም ቃዝረት ዘልም ሰበት ህሌት፣ ልሸተል ለሀለ እግል ልንጃሕ ክምሰል ቀድር ሰእየት ዐባይ ክምሰል ህሌት አሻርሐ። ዶር ሐዝዐት ህዬ እት አድመኖት ነብረ ንዋይ ወሕፍዘት ዕጨይ ወእት አበርከቶት ብዝሔ መክሉቅ ለልትሐመድ ክምሰልቱ እንደ ሸርሐ፣ አሰይድ ገብረሚካኤል ሐድ 12 ኤተረት ለገብእ ሕዝዐት እበ ገብአ እግሉ ማ ገብእ ለህሌት ዐቂብ እት ሓለት ሰኔት ክምሰል ሀላ ሸርሐ። እት አቅሊም ጋሽ ባርካ ምን ግርበት ወርሕ ጁላይ እብ ትሉሉይ እባ ዘልም ለህሌት ዝላም ወህታ ለሰበበቱ ወሓይዝ፣ ዲብ አብያት ንዋይ ወብንየት ትሕትየት ሐርስ መደረት ጀረ ክምሰል ሀላ ወካይል ኤሬና ሐበረው። እሰነይ ዲብ ዮም 3 ወርሕ 4 ኦገስት ለዘልመት ዝያድ 2100 ሚሊ ሜትር ለትቃየሰት ዝላም እባ ሰበበት ውሒዝ፣ 250 አብያት ወድቅ እት ሀለ፣ 53 ረአስ ምን ዐጣል ወአባግዕ ወሐተ መኪነት ውሒዝ ክምሰል ነስአዩ፣ ክጡጥ መዲነትመ ደረር ክምሰል አጅቡ ተአመረ። ሕድ እበ ሸቢ ዲብ ሽብህ መዲነት ተኾምብየ ምዴርየት ጋሽ ለዓል 75 ኤክታር ሐርስ ረይ እብ ውሒዝ ክምሰል ጋለ፣ 40 ሞተር ማይ ክምሰል ዳፈነ፣ እተ ክምሰልሁመ ዲብ ዕጨይ ዐባይ ወብንየት ተሕትየት ሐርስ ደማር ክምሰል አጅረ ሰብ ጀራዲን ወሰብ ምህነት ሐርስ ሐበረው። እሊ ክእነ ዲብ እንቱ፣ ዲብ ዮም 2 ወ3 ኦገስት እት ምዴርየት ባረንቱ ለዘልመት ዝላም ደቅብ ማለት ድቅብት እት እዳረት ደዋይሕ ሰሱነ፣ 46 ረአስ ምን ዐጠል፣ 38 ረአስ ምን አዱግ፣ 16 ረአስ ምን ሐ ውሒዝ ነስኡ ተለ፣ እት አሾሺ ወኦጋነ 27 ትክሊብ ክምሰል ዋጥቀ፣ ዲብ እሊ እዳረት ደዋይሕ ፍትሒ ህዬ 82 ረአስ ምን ዐጣል ውሒዝ ክምሰል ነስአዩ፣ ወዲብ ጀራዲን ወዐነድር ማይ ደረር ክምሰል ጀረ እንደ እደገት ለበጽሐተነ ሐብሬ ተአፍህም። እት መዲነት አቁርደትመ ዐነድር ማይ ወዐወሊ ክምሰል ከርበ ተሐበረ። እት ምዴርየት ግሉጅ ምስል ከረም እግል ልምጸእ ለቀድር ሕማም ጥጋዕ እግል ልትሀወን፣ ዲብ ዳፍዖት ወዐቦት ፈሀም ለለከዘ ወራታት ልትሰርገል ሀላ። መስኡል ዓፍየት ድዋር አሰይድ ሚካኤል ገብረሂወት እተ ሀበዩ ሐብሬ፣ ምዴርየት ገሉጅ ምነ ጥጋዕ ለልትረአ እተ ድዋራት አቅሊም ጋሽ ባርከ ሰበት ቱ፣ ሙጅተማዕ ሰነት እብ ግዲዳ ናሙስያት እግል ልትነፋዕ ወናደፈት ድዋሩ እግል ልዕቀብ ጫጮት ለትትፋረ እቱ አካናት እግል ልትደፈን፣ አሻይር ሕማም ለለአነፍር ህዬ አጊድ እት መአሰሳት ዓፍየት እግል ልጊስ መሓደራት ክምሰል ልትሀየብ ሸርሐ። ዮም ዓመት ዝላም ከረም እብ መትመዳድ ወቅያስ ዛይድ ዘልም ሰበት ህሌት፣ ክም ክፋል ናይለ እግል ዳፍዖት ለሕማም ለገብእ ጅህድ፣ ዲብ 10 እዳራት ደዋይሕ ድድ ጫጦት ደወ ክምሰል ትራሻ ወነዳፈት ድዋር ክምሰል ገብአት እሉ አብርሀ። መስኡል ክዳማት ዓፍየት እተ ምዴርየት አሰይድ ጌላይ ሞሳዝጊ እብ ጀህቱ፣ ሕማም ጥጋዕ እንዴ ኢመጽአከ ሐቆ ኢከረዕከሁ፣ መታብዐት ትርድት ሐቆ ኢወዴከ ቄትላይ ሰበት ቱ፣ ምን ቀዳሙ እግል ልትሀወን እብ መትሐሳር ልትከደም ክም ሀለ ሐበረ። እግል ረዘቆት ሰንዱቅ መዳፍዐት ኮቪድ 19 እትለ አያም ሐድ 400 እልፍ ናቅፈ ክምሰል ተሀየበ ውዛረት ዓፍየት ሐበረት። እግል ለጋንሕ ተቅሪር ምን ዓሻ ዑስማን። እብ አሳስ ለበጽሐተነ ሐብሬ ሸቃላ ኤሪትሪያን ናስ ኤር ጆይንት ቬንቸር ናይ ወሬሕ ማህየቶም 239,900 ናቅፋ፣ ገዳም ደብረሲና 5000 ናቅፋ፣ ሸቃላ ኤሪትሪያን ኤርላይንስ 24,976 ናቅፋ፣ ሰብ ደካኪን ሓጃት እስትህላክ መዲነት ከረን ደዋይሕ ባክሌ 13,832 ናቅፋ፣ ሰብ ደካኪን መዲነት ከረን ደዋይሕ በሐቴ 14,053 ናቅፋ፣ ሰብ ደካኪን መዲነት ከረን ደዋይሕ በሕ አርበዕ 13,432 ናቅፋ፣ ሰብ ደካኪን ሓጃት እስትህላክ መዲነት ከረን ደዋይሕ በሕ ሐምስ 11,484 ናቅፋ፣ ሰብ ደካኪን ሓጃት እስትህላክ መዲነት ከረን ደዋይሕ በሕ ሰለስ 9,486 ናቅፋ፣ እተ ክምሰልሁመ ሰብ ደካኪን ሓጃት እስትህላክ መዲነት ከረን ደዋይሕ በሕ ስስ 1,186 ናቅፋ ዲብ ሕሳብ ባንከት ወጠንየት አተው። ሕድ እበ ሸቢህ ረውደት ቅድስት ልጅያ 6,538 ናቅፋ፣ ረውደት ደናግል ካፑቺኒ 3,283 ናቅፋ፣ ሸዐብ ዐዲ ወግሪ 5,500 ናቅፋ፣ ስምረት ገራጅ ስፔር ፓርት 5,000 ናቅፋ፣ እዳረት ደዋይሕ በህኑና ምዴርየት ዐረዛ 2,479 ናቅፋ፣ ዐዳጋ ሐዳስ ስታድዩም 3,020 ናቅፋ፣ ማሕበር ቅዱስ ሚካኤል ወቀርቲ ስካን አስመረ 3,000 ናቅፋ፣ ማሕበር ተዓውን አቡነ ገብረ መንፈስ ቅዱስ ውላድ ዐዲ ገብሩ ስካን መዲነት ከረን 2,000 ናቅፋ፣ ማሕበር ተዓውን ሰላም ስፔስ 2001 አስመረ 2,000 ናቅፋ ትበርዐው። እምበል እሊ፣ ማሕበር ተዓውን ሰላም ደቀምሐሬ ድምበዛን 2,000 ናቅፋ፣ ማሕበር ማርያም አድግና ምዴርየት ደቀምሐሬ 2,000 ናቅፋ፣ ማሕበር ተዓውን ቅዱስ ሚካኤል ባርንቶ 1,477 ናቅፋ፣ እተ ክምሰልሁመ ማሕበር ተዓውን መድሀነ አለም ደቂ ቡክሬ ስካን አስመራ፣ ድካን ሓጃት እስትህላክ ሳልሕ ዐብደልቃድር፣ መአሰሰት ዝቤ ወአስነዮት መጎጎ ከህረበት ማርታ፣ ማሕበር ቅዱስ ሚካኤል ማይ ሐርማዝ፣ ማሕበር ተዓውን ቅዱስ ገብርኤል አክርያ፣ ድካን ጣባ፣ ቡቲክ ጽገ ብርሃኔ፣ ድካን ዝቤ ሸደዲት መሐመድ ዐብደልቃድር፣ ድካን አቡበከር ዐብደልቃድር፣ በዐል ፍዮሪ ሱፐር ማርኬት፣ መአሰሰት ጸርብ ሐጺን ወዕጨይ ክዳኔ ፍስሃይ ህዬ ክል ምኖም ከ1000 ናቅፋ ትበርዐው። ሓይሳም ሙተቅብለትና መታብዐትኩም ዲብ ንሰእ አዜ ዲብ አክባር ካርጅ እግል ንትዐዴ ቱ። አሜሪካ ዲብ ጀዚረት ታይዋን ለትወድዩ ዝበ አስለሐት እግል ተብጥር ቻይና እብ ድግማን ትላኬት ተ። ቻይና እት እሊ ልግሊከ ለቀደመት አሜሪካ፣ ለጀዚረት አስለሐት ጥውር ወጣይራት ዓይን እግል ተአዝበ እተ ክምሰልቱ ሐቆላ ሸርሐቱ። ለስታት ዕላቀት ዲፕሎማስየት ክልኤ ለጀህት እግል ለአኬ ክምሰል ቀድር ውዛረት ካርጅየት ቻይና ዮም 7 ኦገስት እት አፍገረት ሸርሕ ሕብርት ህሌት። ሕኩመት ቻይና ለአሜሪካ ዲብ ጀዚረት ታይዋን ውቅል ልኡክ እግል ትንደእ እፍግሩቱ ለህሌት ስታት ክምሰል ትቃወመቱ ልትአመር። አሜሪካ ቀደም እላ ጀዚረት ታይዋን ናይ በላይን ዶላራት እትፋቅየት ዝበ አስለሐት ክምሰል ፈረመት ዲብ ልትአመር፣ ለእትፋቅየት ምን ቻይና መቃወመት ክምሰል ሳደፈታ ተቃሪር ለሐብር። አሜሪካ ለሐቴ ቻይና ለልብል ዐገል እግል ተሐሽም፣ ሕኩመት ቻይና እብ ትሉሉይ ትትላከ ክምሰል ጸንሐት ህዬ ልትፈቀድ። ርኢስ አምሪካ ዶናልድ ትራምፕ ዲብ ጠለብ አሉሚንየም ካናዳ ወሱክ ጀማርክ እግል ሊዴ ክምሰል ሐዘረ ተአመረ። ጠለብ አሉሚንየም ካናዳ እግል ስናዐት አሉሚንየም አምሪካ እደ ዋዲ እተ ክምሰል ህለ እንደ ሐበረ ርኢስ ትራምፕ፣ ናይ 10 ምእታይት ወሱክ ጀማርክ እግል ልግበእ ክምሰልቱ አትአመረ። ለስታት ለትቃወመት ካናዳ፣ ዲብ ጠለብ አምሪካ ምስሉ ትገይስ ለቴለተ ምስዳር እግል ትንሰእ ክምሰልቱ ተሐዝር ሰበት ህሌት፣ ዕላቀት ተጃረት ክልኤ ለደውለት እግል ኢትእኬ ፈርህት ህሌት። ለበርናምጅ እት ፍዕል ሐቆ ወዐለ፣ ፍንጌ አምሪካ፣ ካናዳ ወሜክሲኮ ለሀላ ሕሩር እትፋቅያት ተጃረት ዲብ ብቆት እግል ልትካረ ክምሰል ቀድር ሙተቅብለት ለሐብሮ። ርኢስ ትራምፕ ዲብ ሰነት 2018 እት ጠለብ አሉሚንየም ወሐጺን ካናዳ ለቀረረቱ ጀማርክ ዲብ ሰነት 2019 ክምሰል ረፍዐቱ ተቃሪር ለሐብር። እዳረት ርኢስ ትራምፕ ተስዲር አሉሚንየም ካናዳ ዲብ አምሪካ ሰበብ ሐገሌብ ሽቅል ገብእ ክምሰል ሀላ ተሐመ ጸንሐት ተ። ማለ 6 ኦገስት ጅንስየቶም እባ ኢተአመረት ሱላሓም ዲብ ቅብለት ናይጄርያ እበ ገብአ ህጁም ምን ልውሕዶ 21 ነፈር ክምሰል ቀተለው ዔማታት አክባር ሸርሕ ፖሊስ እንደ ተንከበያ ዘክረያ። ለእት እቅሊም ካዱና ለገብአ ህጁም መትዐከራር ቀባይል ለህረሰዩ እግል ልግበእ ክምሰል ቀድር ሙተቅብለት ዲብ ለሐብሮ እብ ሰበቡ ብዝሓም አንፋር ክምሰል ጃርሐው ህዬ አፍሀመው። እተ ሐልፈ ወርሕ ጁላይ፣ ዲብ ቅብለት ናይጄርያ እበ ቀንጸ መሻክል ቀባይል ለሰበቡ ደግሽ ዝያድ 30 ነፈር ክምሰል ቀተለው ተቃሪር ለሐብር። ዲብ ሐተ ምን ድወል ምውዳቅ ጸሓይ አፍሪቅያ ለተ ደውለት ናይጄርያ ለገብእ መሻክል ቀባይል ለለአትበግሱ ደግሽ፣ መሻክል አምን ለዓድ ክምሰል ኬለመዩ ለሓለት ምን ቅሩብ ለታብዖ ጀሀት ለአተአምሮ። ሕኩመት ናይጄርያ ዲብ አባካት ሱዱፍ ለህለ መሻክል አምን እግል ልትሀወን፣ አላፍ አንፋር ዴሽ ፍሩራም ምንመ ህሌት፣ ለሓለት እግል ትስኔ ክምሰል ኢቀድረቱ ልትሸረሕ ለህለ። ከገድም ሓይሳም ሙተቅብለትነ ለእግል ዮም እዱልያሙ ለዐልነ አክባር ቅበት ዐድ ወካርጅ ዲብ ልታም ሀለ። ወደሐን ሜኦ።